ດີພີ່ນ້ອງປ້ອງປາຍ ວັນນີ້ຊິມາເລົ່າ ຫຼືວ່າມາເອົາປະສົບການ ເລື່ອງຄຳວ່າບຸນຄຸນໂທດມີຈິງບໍ່ ເພິ່ນວ່າເດີ ພີ່ນ້ອງ. ກະຂ້າພະເຈົ້າຜູ້ໜຶ່ງທີ່ຊິສຶກສາທຳມະ ສຶກສາຄຳວ່າອົງສຳມາສຳພຸດທະເຈົ້າ ກະໄດ້ອ່ານໜັງສື ຫຼືວ່າໄດ້ຮຽນຮູ້ຈາກພະອາຈານຫຼາຍຄົນ ທີ່ມາແຊປະສົບການ ຫຼືວ່າໄດ້ອ່ານໜັງສື ຫຼືວ່າກ່ຽວແກ່ກັບປະສົບການ ຊິເວົ້າວ່າບາບບຸນຄຸນໂທດ ຫຼືວ່າຄູ່ກຳຄູ່ເວນ ຫຼືວ່າເຂົາເອີ້ນວ່າເວນກຳຂອງແຕ່ລະຄົນຊິບໍ່ຄືກັນ ວ່າເຮັດບຸນມັນໄດ້ຫຼືບໍ່ໄດ້ ຫຼືວ່າເຮັດໃຫ້ມັນສູນເປົ່າ ຫຼືວ່າຈັ່ງໃດ. ນີ້ຊິມາເລົ່າແຊປະສົບການເດີພີ່ນ້ອງເດີ ແຊປະສົບການ. ເໝືອນພະອາຈານບາງອົງ ເກຈິອາຈານບາງອົງ ເຮົາໄປຫາເພິ່ນກະຊິເວົ້າທາງທີ່ດີ ຊິສອນທາງທີ່ດີວ່າ ນີ້ມັນຖືກ ນີ້ມັນຜິດ ນີ້ບາບບຸນມັນເປັນຈັ່ງໃດເດີພີ່ນ້ອງເດີ. ເອົາ ຈັ່ງໃດກະມາຄລິບນີ້ກະກົດໄລກົດແຊ ຄຳໝູ່ວັນນະເດີພີ່ນ້ອງປ້ອງປາຍ. ເລີ່ມເລີຍ ແລ້ວກະບໍ່ຫຼາຍຢາຍຫ່າງເລີຍພີ່ນ້ອງເດີ. ຄຳວ່າຄົນເຮົາການທີ່ມີຄູ່ ຫຼືວ່າຜົວເມຍ ຫຼືວ່າເປັນພີ່ເປັນນ້ອງ ເປັນອ້າຍເອື້ອຍນ້ອງທີ່ຕັດສາຍພັນກັນ ຫຼືວ່າຄານຕາມກັນມາ ວ່າຊັ້ນຊະ. ສົມມຸດວ່າເປັນຄູ່ຜົວເມຍນີ້ ຄູ່ຜົວເມຍນີ້ ສົມມຸດວ່າຢູ່ນຳກັນແຫຼະ ໜຶ່ງ ມີຄວາມສຸກ ເວົ້າກັນຖືກກັນ ບໍ່ຜິດບໍ່ຖຽງ ຊ່ອຍທຳມາຫາກິນ ບໍ່ມີກໍມີເດີພີ່ນ້ອງ. ແຕ່ບາງຄົນນີ້ແບບວ່າຢູ່ນຳກັນແລ້ວມີແຕ່ເລື່ອງທຸກ ເຮັດ ຖ້າຜົວກໍເຮັດພໍແຕ່ຜິດ ເວົ້າງ່າຍ ເຮັດທຸກຢ່າງທີ່ມັນບໍ່ຖືກບໍ່ຕ້ອງນີ້ ຈັ່ງໃດເຂົາເອີ້ນວ່າບໍ່ແມ່ນຜົວຫາບເມຍຄ້ອນ ຢູ່ນຳກັນກໍມີແຕ່ຄວາມ ເຂົາເອີ້ນຄວາມທຸກຄວາມຍາກ ຕິດໜີ້ຕິດສິນ ຈັ່ງໃດເຂົາເອີ້ນວ່າຄູ່ກຳຄູ່ເວນ. ຖ້າຢູ່ນຳກັນຊ່ອຍທຳມາຫາກິນ ບໍ່ພໍຊິໄດ້ກໍໄດ້ ບໍ່ພໍຊິມີກໍມີ ນີ້ເຂົາເອີ້ນວ່າຜົວເມຍມີບຸນຕໍ່ກັນ. ເປັນຈັ່ງໃດຄືວ່າຈັ່ງຊັ້ນ? ເອົາ ສົມມຸດວ່າຄອບຄົວຜົວເມຍມີລູກນຳກັນ ແລ້ວກະຊ່ອຍທຳມາຫາກິນ ຈັ່ງໃດມັນກໍລວຍ. ຖ້າຜົວເມຍຢູ່ນຳກັນແລ້ວບໍ່ຖືກບໍ່ຕ້ອງ ມີແຕ່ຜິດແຕ່ຖຽງ ສ້າງໜີ້ສ້າງສິນນີ້ ເຂົາເອີ້ນວ່າຄູ່ກຳຄູ່ເວນເດີພີ່ນ້ອງ. ກໍເປັນອ້າຍເອື້ອຍນ້ອງຄືກັນ ຖ້າຄົນແບບວ່າໃຫຍ່ກັນມາ ຕ່າງຄົນອອກເຮືອນໄປພຸ້ນພີ້ ຫຼືບາງຄົນກໍຊິຢູ່ນຳກັນ ແລ້ວກໍມີແຕ່ຜິດແຕ່ຖຽງ ພໍ່ແມ່ກໍເອົາບໍ່ໄດ້ວ່າຊັ້ນ. ບາງຄົນຕິດບາດຕິດຢາ ບາງຄົນກໍຕິດການພະນັນ ບາງຄົນກໍຈີ້ພໍ່ແມ່ ເຂົາເອີ້ນວ່ານີ້ຄືວ່າຜົນກຳຂອງແຕ່ລະຄົນ. ເພາະວ່າຜົນກຳເພາະອີ່ຫຍັງ? ເພາະວ່າຢູ່ນຳກັນແລ້ວກໍບໍ່ມີຄວາມສຸກ ແລ້ວກໍເຂົາເອີ້ນວ່າມີແຕ່ໜີ້ແຕ່ສິນ ແລະໄລ່ມາກໍເຂົາເອີ້ນວ່າໄລ່ມາໂດຍສາບສວຍ ໄລ່ມາກໍບໍ່ໄດ້ບໍລິສຸດ. ນີ້ຄືວ່າຜົນກຳຂອງແຕ່ລະຄົນ. ເພິ່ນວ່າເຮັດບຸນນີ້ໄດ້ບໍ່? ຄຳວ່າເຮັດບຸນນີ້ ເຮົາບໍ່ຕ້ອງໄປຫວັງ ຖ້າເຮົາຫວັງມັນຊິບໍ່ໄດ້. ເຮົາຕ້ອງເຮັດດ້ວຍໃຈ ມີໜ້ອຍກໍເຮັດໜ້ອຍ. ຖ້າເຮັດຈົນແບບວ່າເຮົາບໍ່ເຫຼືອອີ່ຫຍັງ ກໍມັນຊິກາຍເປັນບາບ. ເປັນຫຍັງຄືກາຍເປັນບາບ? ເອົ້າ ເພາະວ່າເຮົາເຮັດຈົນແບບວ່າເຮົາບໍ່ເກັບໄວ້ຈັກດີ້ ມັນຕໍ່ໄປໄດ້ຊິກິນຫຍັງ ແມ່ນບໍ່? ເຮົາຕ້ອງແບ່ງໄດ້ແບ່ງເສຍ. ຄຳວ່າ ຄືວ່າຜົວເມຍນີ້ ຖ້າຊ່ອຍກັນສ້າງ ມັນຕ້ອງມີສັກວັນໜຶ່ງ ມັນຈຶ່ງມີ ຖ້າຊ່ອຍກັນສ້າງ. ໜຶ່ງມາປັດໄຈ ເຮົາຕ້ອງຄິດວ່າເຮົາເຮັດດີຕ້ອງໄດ້ດີ ແລ້ວກໍເຮົາຕ້ອງເຊື່ອວ່າຄວາມດີຂອງເຮົານີ້ຊິເຜື່ອແຜ່ຈຸນເຈືອກັບຜູ້ອື່ນລອບຂ້າງວ່າຊັ້ນ. ຖ້າເກີດວ່າຢູ່ກັນຜົວເມຍນະ ມີແຕ່ສ້າງບັນຫາ ແລ້ວກໍເຂົາເອີ້ນວ່າຈັ່ງໃດ ຢູ່ແລ້ວມີແຕ່ຄວາມເດືອດຮ້ອນ. ບໍ່ຕ້ອງຢູ່ພີ່ນ້ອງ ຕັດໃຈໂລດ. ຖ້າເປັນຜົວຫຼືເມຍ ເລີກກັນໄປ ຫຼືວ່າໄປຫາໃໝ່ ເຮັດຫຍັງກໍໄດ້ທີ່ມັນເຮັດໃຫ້ເຮົາກ້າວໜ້າຂຶ້ນ. ບໍ່ແມ່ນເຮົາຢູ່ຈຸດເກົ່າ ແລ້ວກໍທົນລຳບາກກາກກຳ. ເພາະສະໄໝນີ້ກໍຊິວ່າຫາກັດກ້ອນເກືອກິນມັນຍາກພີ່ນ້ອງເອີຍ. ສະໄໝນີ້ມັນການແຂ່ງຂັນສູງ ເຮັດນາກໍຕ້ອງໄດ້ຂາຍເຂົ້າ ແມ່ນບໍ່ແດ່ພີ່ນ້ອງ? ເຮັດງານກໍຕ້ອງໄດ້ເງິນເດືອນເປັນເຕັມເມັດເຕັມໜ່ວຍ. ຖ້າເກີດວ່າເຮົາ ສົມມຸດເຮົາເຮັດງານກັບເຖົ້າແກ່ວ່າຊັ້ນຊະ ເຮົາເຮັດງານກັບເຖົ້າແກ່ ສົມມຸດວ່າເຮົາເຮັດດີແລ້ວ ເພິ່ນກໍຍັງເອົາປຽບຢູ່ ສົມມຸດນະ. ແລ້ວກໍເຖົ້າແກ່ທີ່ຄົນເອົາປຽບ ຄົນບໍ່ເອົາປຽບກໍວ່າ ຄົນທີ່ເອົາປຽບ ເຮົາເຮັດແລ້ວເຮົາບໍ່ຄຸ້ມກັບທີ່ເຮົາເຮັດໄປ ແລ້ວມັນບໍ່ຄຸ້ມຄ່າ ກໍຍ້າຍ ຫາວິທີ. ຄົນເຮົາຖ້າເຮັດຫຍັງບໍ່ພິກແພງ ແລະບໍ່ໃຊ້ຄວາມຄິດວ່າເຮົາໄລຍະຂອງເຮົານີ້ ຄົນເຮົາເຮັດວຽກນີ້ສ່ວນຫຼາຍຫັ້ນ ຈະເຮັດໄດ້ຈົນອາຍຸປະມານ ສົມມຸດວ່າຮຽນຈົບເນາະ ອາຍຸປະມານ 21 22 ປີ ຈົບປະລິນຍາຕີຫຍັງກໍຢ່າ ເຮົາຫາເງິນໄດ້ນີ້ ຈາກນີ້ຫາອາຍຸປະມານ 40 ຫຼັງ 40-50 ໄປນີ້ ເຈົ້າຫາບໍ່ໄດ້ເດ້. ຊ່ວງເວລານີ້ເຮົາຕ້ອງຄິດຈັ່ງໃດຊິຢູ່ລອດ ເຮັດຈັ່ງໃດຊິມີເງິນເກັບ ເຮັດຈັ່ງໃດຊິໄປຕາມອັນນີ້ນະ ຕາມເວລາຂອງມັນ. ເຮົາໄປວ່າເຊົ້າຊາມເຢັນຊາມບໍ່ໄດ້ ເຮົາຕ້ອງ ເຂົາເອີ້ນວ່າຕ້ອງຕື່ນກ່ອນນອນຫຼັງ ຕ້ອງເຮັດໃຫ້ມັນຫຼາຍກວ່າໝູ່ ຖ້າຢາກລ່ຳຢາກລວຍ. ຖ້າເກີດວ່າອາໄສວ່າ ໂອ້ຍ ເຮັດໄປເລື້ອຍໆ ບໍ່ພໍກິນພີ່ນ້ອງ ເພາະວ່າຄ່າໃຊ້ຈ່າຍຊຸມື້ມັນແພງ ແລ້ວກະເຂົາເອີ້ນວ່າຈັ່ງໃດນະ ເຮົາບໍ່ໄດ້ຍ່າງຢ່າງດຽວ ເຮົາແລ່ນຊຸມື້ນີ້ ເອີ້ນວ່າແລ່ນ ແລ່ນກັບເວລາ ແລ່ນກັບທຸກຢ່າງ. ຢ່າປ່ອຍເວລາຖິ້ມໃຫ້ເປົ່າປະໂຫຍດ. ຖ້າເກີດວ່າມີຄູ່ມັນບໍ່ດີ ຖ້າເປັນໄປໄດ້ກໍເລີກ. ບໍ່ແມ່ນວ່າຍຸແຍ່ຫຼືວ່າຫຍັງ ເລີກເພາະວ່າເຮົາຕ້ອງຫາທີ່ມັນດີກວ່າ ແລ້ວກໍຄິດວ່າຢ່າໄປຍຶດຕິດວ່າ ອັນນີ້ຂອງເຮົາພຸ້ນພີ້ ໂອ້ຍ ບໍ່ຄິດແນວນັ້ນ. ຖ້າເກີດມັນບໍ່ດີເລີກ ຫາໃໝ່. ຖ້າຄົນຄິດຈັ່ງຊີ້ໄດ້ ສ່ວນຫຼາຍຊິໄດ້ດີ. ຖ້າຄົນຄິດວ່າ ໂອ້ ຈັ່ງຊີ້ກໍທົນມັນໄປ ຖ້າໄດ້ຜົວບໍ່ດີກໍທົນມັນໄປ ໄດ້ເມຍບໍ່ດີກໍທົນຢູ່ຫັ້ນແຫຼະ ມັນເສຍໃຈກໍຢ່າມັນ ທົນເອົາ ກັດກ້ອນເກືອກິນ ຫຼືວ່າຕ້ອງ ໄອ້ ເຂົາເອີ້ນວ່ານີ້ ເອີ້ນວ່າທົນລຳບາກ ບໍ່ໄດ້ພີ່ນ້ອງ. ໄປຄິດແນວນັ້ນຕາຍ ຊຸມື້ນີ້ບໍ່ໄດ້ ເພາະວ່າຂອງທຸກຢ່າງນີ້ມັນແຂ່ງກັບເວລາ ແລ້ວກໍທຸກຢ່າງຄ່າໃຊ້ຈ່າຍມັນສູງ ເສດຖະກິດຊຸມື້ນີ້ ໂອ້ຍ ເວົ້າງ່າຍ ຖ້າບໍ່ຕື່ນກ່ອນນອນຫຼັງ ຖ້າບໍ່ຄິດກ່ອນໝູ່ ເຮັດຫຍັງກ່ອນໝູ່ ຢູ່ບໍ່ລອດ ບໍ່ລອດໃນສະໄໝນີ້ ຄືວ່າຄ່າໃຊ້ຈ່າຍມັນແພງ ຈັກອີ່ຫຍັງຕໍ່ອີ່ຫຍັງແມ່ນບໍ່? ເພາະວ່າເຮົາຕ້ອງແຂ່ງກັບເວລາ ຕ້ອງຄິດໃຫ້ໄວ ຄິດໃຫ້ເປັນ ແລະ ຄິດໃຫ້ລົງມືທຳ. ຢ່າໄປຄິດວ່າ ໂອ້ຍ ຕ້ອງເຊົ້າຊາມເຢັນຊາມ ບໍ່ລອດພີ່ນ້ອງ. ຊຸມື້ນີ້ອີ່ຫຍັງກະແພງ ອີ່ຫຍັງກະການແຂ່ງຂັນມັນສູງ ຄ່າໃຊ້ຈ່າຍມັນແພງ. ບາງຄົນໄປເຊົ່າຫ້ອງຢູ່ນີ້ ໂອ້ຍ ແຕ່ລະເດືອນ ຄິດວ່າ ຢູ່ເດືອນໄປບໍ່ໄດ້ ອາຍຸເຮົາເພີ່ມຂຶ້ນຊຸມື້ ໜຶ່ງ ອາຍຸເພີ່ມຂຶ້ນຊຸມື້ ສອງມາ ຄ່າໃຊ້ຈ່າຍມັນກໍເພີ່ມຂຶ້ນ. ຖ້າງານມັນ ເຂົາເອີ້ນວ່າງານມັນໄດ້ສ່ຳນີ້ ຢ່າໄປຢູ່ພີ່ນ້ອງ ປ່ຽນແປງ. ຖ້າຄົນເຮົາຄິດປ່ຽນແປງຕົວເອງ ປ່ຽນແປງທີ່ເຮົາຢູ່ ຢູ່ມັນບໍ່ດີຂຶ້ນ ປ່ຽນໂລດພີ່ນ້ອງ. ສະນັ້ນ ຖ້າຄົນຄິດແນວນີ້ ລວຍ ມີເງິນ ເພາະຫຍັງ? ເພາະປັດໄຈຄືເງິນ ມັນເຖິງຢູ່ໄດ້ ແມ່ນບໍ່ລະ? ທຸກຢ່າງຕ້ອງມີຄ່າໃຊ້ຈ່າຍເດີພີ່ນ້ອງເດີ. ຖ້າມັກຄລິບນີ້ກະກົດໄລກົດແຊ ຄຳໂບວັນນາເດີ ຄຳໂບທອງອິນທາງແຟນເພຈເດີພີ່ນ້ອງເດີ ເພາະວ່າເອົາໄປໃຊ້ຊີວິດປະຈຳວັນເດີພີ່ນ້ອງເດີ. ອ້າວ ຄລິບນີ້ກະຄຳວ່າສະບາຍດີ.